ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪܣܬ، ܡܢܕܪܫ ܩܕܡܬܘܟܘܢ ܒܪܝܟܐ. ܡܢܕܪܫ ܐܝܩܪܐ ܓܘܪܐ ܝܠܗ ܕܗܡܙܘܡܢ ܥܡܘܟܘܢ. ܗܠܒܬ ܐܫܘܪܣܬ، ܕܐܟܝ ܕܝܬܘܢ ܒܝܕܥܝܐ، ܬܪܘܝ channel، channel ܩܕܡܝܬܐ ܐܝܟ ܕܐܕܝܐ ܒܚܙܝܐ ܝܬܘܢ ܘchannel ܐܚܪܬܐ. ܐܢܐ ܬܪܘܝ ܕܦܠܚܐ ܝܢܐ ܒܢܝ̈ ܐܘܡܬܝ 24 ܣܥܬ̈ܐ ܬܒܝܠܝܐ ܟܠ ܕܘܟܢ̈ܐ ܕܕܘܢܝܐ. ܘܕܐܟܝ ܕܝܘܢ ܐܡܝܪܐ، ܐܚܢܢ ܟܘ ܡܢܕܝ ܠܝܬ ܠܢ ܡܢ ܗܝܟ ܕܘܟܐ ܘܠܐ ܛܠܒܚ. ܐܝܢܐ ܟܠ ܕܘܟܢ̈ܐ ܕܕܘܢܝܐ ܒܢܝ̈ ܐܘܡܬܝ ܡܨܝ ܚܙܝ ܠܗ، ܘܐܚܢܢ ܐܝܩܪܐ ܩܕ ܐܫܘܠܐ ܥܒܕ ܠܢ ܘܒܠܟܐ ܬܠܬ channel ܡܙܝܕܚ ܠܗ ܒܬܪ ܕܐܗܐ ܫܘܠܛܢܐ ܐܫܘܪܝܐ ܒܫܩܠ ܫܘܦܐ ܒܢܝ̈ ܐܘܡܬܝ ܛܘܟܝܘ ܝܦܢ، ܐܝܓܗ ܕܐܬܘܪ̈ܝܐ ܕܝܢ ܝܬܒܝ ܬܡܐ، ܕܐܟܝ ܕܝܘܢ ܐܡܝܪܐ ܓܘ ܚܘܪܙܐ ܕܥܒܪ، ܟܠ ܚܕ ܐܬܘܪܝܐ ܐܚܪܢܐ ܒܟܬܒܐ ܝܬܘܢ ܩܬܢ، ܫܘܠܐ ܡܪܐ ܝܬܘܢ، ܩܕ ܐܚܬܘܢ ܡܘܕܝ ܫܢ̈ܐ ܝܬܘܢ، ܠܡܕܐ ܡܘ ܡܢܕܪܫ ܒܥܝܬܘܢ ܡܟܬܒܝܬܘܢ ܫܡܘܟܘܢ، ܫܕܪܝܡܘܢ. ܝܐ ܐܬܝܬܘܢ ܐܝܓܗ ܕconference ܫܩܠ ܫܘܦܐ ܐܬܝܬܘܢ ܛܘܟܝܘ. ܐܦܢ ܠܐ ܒܥܝܬܘܢ ܠܢ، ܐܬܝܬܘܢ ܬܡܐ، ܣܒܒ ܐܗܐ ܚܘܟܡܐ ܒܬ ܗܘܐ ܩܬܘܟܘܢ، ܠܐ ܝܠܗ ܩܐ ܐܠܝܣ ܝܠܕܐ. ܝܠܗ ܕܝܘܟܘܢ. ܐܬܝܬܘܢ ܬܡܐ. ܐܢ ܐܚܟܝ ܗܘܝܬܘܢ ܡܘܕܘܝܐ ܒܫܡܐ ܐܫܘܪܝܐ، ܝܬܘܢ ܐܬܘܪ̈ܝܐ. That's it. ܐܬܝܬܘܢ، ܦܩܕܝܬܘܢ. ܘܒܠܟܐ ܕܥܒܪܝܬܘܢ ܓܘ ܚܘܟܡܐ ܫܩܠܝܬܘܢ ܚܕ ܫܘܠܐ ܐܚܪܢܐ. ܗܝܟ ܒܝܕܥܝܐ ܝܬܘܢ ܕܪܒܐ ܡܢܕܝܢ̈ܐ ܕܩܠܡܝܗܝ ܚܝܠܢܬܐ ܝܠܗ ܒܥܪܒܝ ܒܠܫܢ̈ܐ ܐܚܪ̈ܢܐ، ܐܢܝ ܟܠܗ ܦܝܫܝ ܡܘܦܠܚܐ ܬܡܐ. ܦܝܫܝ ܓܘܡܐ. ܐܕܝܐ ܠܐ ܝܢܐ، ܐܕܝܐ ܦܪܝܣܐ ܝܢܐ ܓܘ ܕܘܢܝܐ، ܠܐ ܝܢܐ، ܠܝܬ ܠܗܘܢ ܐܝ center. ܒܬ ܗܘܝ ܠܗܘܢ ܐܢܝ ܓܠܝܘܢ̈ܐ ܐܬܘܪ̈ܝܐ، ܒܬ ܗܘܝ ܠܢ، ܒܬ ܗܘܝ ܦܘܐ ܕculture، ܒܬ ܗܘܝ ܪܒܐ ܦܘܐ ܐܚܪ̈ܢܐ. ܐܢܐ ܒܬ ܦܠܚܝ ܦܝܫܝ ܣܢܝܕܐ ܒܕܗܘ ܚܘܟܡܐ ܐܫܘܪܝܐ ܒܬܘܪܟܢܘܬܐ. ܐܝܬܢ ܐܚܪ̈ܢܐ ܕܒܥܝ ܗܡܫܐ ܡܢ ܩܘܪܕܝܐ ܗܘܝ ܡܢ ܒܓܕܕ ܥܒܕܝ ܚܕ ܡܢܕܝ ܕܪܩܘܒܠ ܕܐܗܐ ܘܫ ܥܒܕܝ. ܩܘܠ ܝܦܢ ܡܪܘ ܫ ܐܙܠܝ ܥܒܕܝ ܠܗܘܢ. ܐܝܟܐ ܡܨܝ ܒܬܪ ܕܝܠܗ ܐܚܪܢܐ ܩܛܥܬܐ ܝܠܗ ܠܕܐܗܐ ܡܢܕܝ، ܐܚܪܢܐ ܐܢܝ ܝܢܐ ܡܢ ܩܘܪܕܝܐ، ܐܚܪܢܐ ܩܡܘ ܝܢܐ ܒܩܪܝܐ ܓܢܝܗܝ Assyrians؟ ܘܒܬ ܠܝܡܝ ܩܐ ܛܘܦܣܐ، ܦܠܫܐ ܩܕܡܝܐ، ܝܐ ܡܘܝܐ ܝܠܗ ܩܡ ܦܠܫܐ ܩܕܡܝܐ، ܗܕܟܐ ܠܐ ܗܘܝܐ. ܚܙܝܬ ܐܢ ܩܘܪܕܝܐ ܒܢܝ̈ ܐܘܡܬܝ، ܫܘ ܡܢܕܝ، ܚܙܝܬ ܡܩܘܝܐ ܠܗܘܢ ܓܢܝܗܝ ܓܘ ܓܪܒܝܐ. ܘܐܕܝܐ ܪܒܐ ܡܙܕܝܢܬܐ ܝܠܗ ܒܢܝ̈ ܐܘܡܬܝ، ܐܚܢܢ ܗܡܙܡܚ ܩܕ ܐܢ ܐܬܪ̈ܘܬܐ ܕܐܦܪܝܩܐ، ܩܕ ܐܫܪ ܗܘܝܬܘܢ ܩܘܪܕܝܐ ܐܬܐ ܠܗܘܢ ܬܡܐ ܟܣܠܘܟܘܢ ܬܪܝ ܩܘܪܕܝܐ، ܒܬ ܥܒܕܝ ܬܡܐ إقليم ܩܘܪܕܝܐ، ܗܐ، ܒܬ ܥܒܕܝ ܟܘܪܕ، ܐܦܪܘ ܟܘܪܕܣܬܢ. ܒܬ ܥܒܕܝ ܩܘܪܕܝܐ ܐܬܝ ܠܐܘܣܬܪܠܝܐ، ܓܘ ܐܕܝܠܝܕ، ܒܬ ܥܒܕܝ ܠܗ ܐܕܝܠܝܕ ܟܘܪܕܣܬܢ. ܐܝܢܐ ܐܬܢ ܐܬܘܪܝܐ، ܡܗܪ ܕܟܠ ܐܢܐ ܪ̈ܬܐ. ܕܐܟܝ ܕܝܘܚ ܓܘ G7 ܗܡܙܘܡܐ، ܠܟܠ ܐܗܐ ܒܩܛܪܝܬܘܢ ܣܥܬ̈ܐ ܒܚܙܝ، ܒܣܥܬ̈ܐ ܝܢܐ 22 ܐܬܪ̈ܘܬܐ ܒܪܝܐ ܝܢܐ ܩܐ ܥܪܒܝܐ، ܠܝܬ ܗܝܟ ܐܢܫܐ ܒܚܝܐ ܬܡܐ. ܟܠ ܐܢܐ ܪ̈ܬܐ. ܗܠܐ ܚܝܠܐ ܒܐܬܝܐ ܝܠܗ ܩܕ ܡܗܪ ܕܒܝܬܐ ܩܐ ܐܬܘܪܝܐ ܗܘܝ ܚܕ ܕܘܟܐ. ܝܥܢܝ ܡܘܕܝ custodian ܩܐ ܥܡܐ ܐܬܘܪܝܐ ܒܝܢܐ، ܝܢܐ ܩܛܘܠܐ ܦܪܘܡܘܢ. ܬܪܝ ܬܘܕܝܬܐ ܠܐ ܝܠܗ ܡܢ ܬܘܕܝܬܢ. ܠܫܢܐ ܠܐ ܝܠܗ ܡܢ ܠܫܢܢ، ܥܕܬܐ ܠܐ ܝܠܗ ܡܢ ܥܕܬܢ. ܐܢܐ ܕܐܟܝ ܐܚܢܢ ܒܥܝܬܘܢ ܡܬܝ ܗܘܐ ܠܢ ܚܘܬ ܫܦܘܠܐ ܕܐܢܝ، ܚܘܬ ܚܝܠܐ ܕܐܢܝ. ܘܐܢܝ ܡܫܠܡܢ̈ܐ ܕܥܘܕܠܐ ܝܢܐ، ܒܚܙܝܐ ܝܢܐ ܩܐ ܥܘܕܠܐ brother، brother ܡܪܢܐ، ܐܚܘܢܐ، ܐܚܘܢܐ ܒܩܪܝܐ ܝܢܐ. ܓܘ ܐܝܪܢ ܙܐ ܐܢܐ ܡܘܠܝ ܟܬܒܝ ܩܐ ܥܘܕܠܐ ܩܕ ܚܕ ܐܬܘܪܝܐ ܠܐ ܡܦܠܚܝ ܗܘܐ ܠܗ، ܟܐ ܟܬܒ ܗܘܐ ܐܘ ܡܕܒܪܢܐ ܕܗܘ ܫܘܬܐ، company ܩܐ ܐܚܪܢܐ، ܝܐ ܚܕ ܡܘܠܐ ܟܐ ܟܬܒ ܗܘܐ ܩܬܗ، ܐܗܐ ܠܐ ܝܠܗ brother، برادر نیست. ܐܢܐ برادر ܓܪܓ ܗܘܐ ܐܚܘܢܐ، مثلا، ܐܘܐ ܝܠܗ ܡܫܝܚܝܐ، ܠܐ ܡܦܠܚܝܬܘܢ ܠܗ. ܐܢܝ ܗܘܝܢܐ ܐܫܘܠܐ ܥܒܕܘ ܒܫܢ̈ܐ ܫܢ̈ܐ. ܐܝܢܐ ܒܢܝ̈ ܐܘܡܬܝ، إقليم ܐܬܘܪܝܐ ܒܢܝ̈ ܐܘܡܬܝ ܗܘܝܐ ܝܠܗ ܚܕ ܫܦܘܠܐ ܪܒܐ ܓܘܪܐ. ܐܢܐ ܐܡܪܝ ܓܘ ܕܗܝ ܗܡܙܡܬܝ ܩܕܡܝܬܐ ܕܗܘܡܙܡ ܠܝ ܩܕ ܒܬ G7 ܒܡܚܘܡ ܠܗ ܒܢܝ̈ ܐܘܡܬܝ، ܐܝܬ ܡܢܕܝܢ̈ܐ ܠܐ ܝܘܢ ܒܐܡܪܐ ܩܬܘܟܘܢ. ܪܒܐ fast ܝܗܘܐ. ܐܚܢܢ ܐܡܪܚ ܝܗܘܐ 15 دقيقة، ܕܐܟܝ ܕܝܠܗ ܡܦܝܘܢܐ ܙܘܕܐ ܠ20 دقيقة ܗܘܐ ܠܗ ܟܠܗ ܒܪܕܢܐ ܕܒܘܩܪ̈ܐ ܘܫܘܠܐ ܕܝܗܘܐ ܪܫ ܥܘܕܠܐ. ܐܝܢܐ ܒܢܝ̈ ܐܘܡܬܝ، ܐܝܟܢܝܘܬܐ ܕܥܡܐ ܐܬܘܪܝܐ ܒܬ ܫܚܠܦܐ ܪܒܐ ܠܚܕ ܓܒܐ ܪܒܐ ܨܦܝܝ. ܝܘܡܢ̈ܐ ܫܦܝܪ̈ܐ ܒܬ ܐܬܝ ܩܐ ܥܡܐ ܐܬܘܪܝܐ. ܠܐ ܒܝܕ ܐܢܝ ܕܝܢܐ ܒܪܫ ܚܕ ܕܓܘܠܐ ܘܒܘܚܐ ܡܚܝܐ ܓܡܘܝܐ، 10 20 ܓܢܝܐ ܠܚܕܪ̈ܘܢܐ ܒܪܫ ܚܕ، ܓܘ ܕܘܟܢ̈ܐ ܐܡܪܐ ܐܚܢܢ ܝܘܚ leaders. Leader ܕܡܘܕܝ ܝܬ ܐܢܬ؟ ܐܝܬ ܚܫ ܠܘܟ ܡܘܚܠܛ ܠܘܟ ܩܐ ܕܗܘ ܐܬܪܐ. ܠܡܕ، ܗܘ ܐܬܪܐ ܡܘܕܝ ܝܠܗ؟ ܡܘ ܡܨܐ ܥܒܕ؟ ܩܡܘ ܐܡܪܚ ܐܢܐ G7 ܒܢܡܬܝ؟ ܣܒܒ ܐܚܢܢ ܚܪܬܐ ܠܐ ܒܥܝܚ ܠܢ ܬܢܟ̈ܐ، ܠܐ ܒܥܝܚ ܠܢ ܛܝܪ̈ܐ، ܠܐ ܒܥܝܚ ܠܢ ܟܠ system. ܩܕ ܚܕ 25 ܫܢ̈ܐ ܟܠܝ ܡܢܢ. ܡܢܝ ܝܢܐ ܫܒܘܩ ܡܢ ܕܐܢܝ ܐܬܪ̈ܘܬܐ ܓܘܪ̈ܐ؟ ܩܡܘ ܝܢܐ ܐܢܐ G7؟ ܘܠܐ ܐܬܪ̈ܘܬܐ ܐܚܪ̈ܢܐ ܙܐ ܒܬ ܥܒܪܝ ܗܘܘ ܡܢܝܗܝ. ܐܢܐ ܝܠܗ صنع القرار ܒܢܡܬܝ، ܐܢܐ ܝܠܗ decision makers، ܐܢܐ ܝܥܒܕܝ ܩܛܝܬܐ. ܠܐ ܚܒܛܝ، ܕܐܟܝ ܕܝܘܚ ܒܐܡܪܐ، ܫܘܠܛܢܐ ܐܫܘܪܝܐ ܠܐ ܦܐܫ register ܗܝܟ ܕܘܟܐ. ܐܚܟܝ ܒܬ ܗܘܐ ܗܕܡܐ ܓܘ UN. ܐܝܢܐ ܐܢ ܗܘܐ ܠܗ register، ܝܥܢܝ ܡܝܐ ܥܒܪ ܚܕ ܟܢܦܐ ܕܐܚܪܢܐ. ܩܐ ܕܐܗܐ ܝܠܗ ܥܡܐ ܐܫܘܪܝܐ ܓܪܓ ܪܓܫ ܠܕܐܗܐ ܡܢܕܝ. ܩܐ ܛܘܦܣܐ، ܓܘ ܣܘܝܕܢ ܝܢܐ، ܓܘ ܕܢܡܪܟ ܝܢܐ، ܐܬܘܪ̈ܝܐ ܒܚܝܐ ܝܢܐ، ܥܒܕܐ ܝܢܐ ܚܕ ܫܘܬܐܣܐ، ܥܒܕܐ ܝܢܐ register ܓܘ ܕܗܘ ܐܬܪܐ ܐܚܪܢܐ، ܐܢܬ ܝܘܬ ܬܚܘܬ ܩܢܘܢܐ ܕܗܘ ܐܬܪܐ، ܝܘܬ تبع ܕܗܘ ܐܬܪܐ. ܐܢܬ ܠܐ ܡܨܬ ܐܙܠܬ ܘܠܝܬ ܬܢܬ ܐܢܐ ܝܘܢ Assyrian، ܕܒܪܢܐ ܕAssyrians. ܝܐ ܕܘܡܝܐ ܠܕܗܘ ܫܘܬܐܣܐ، ܥܒܕܝܬܘܢ 20 ܫܘܬܐܣ̈ܐ ܓܘ ܐܬܪ̈ܘܬܐ ܦܪ̈ܝܫܐ، ܚܪܬܐ ܓܡܥܝܬܘܢ ܥܒܕܝܬܘܢ ܠܗܘܢ ܩܐ ܓܢܘܟܘܢ ܚܕ ܡܓܡܥܬܐ، ܚܕ ܡܢܕܝ، ܚܕ ܡܘܬܒܐ، ܠܐ ܗܘܝܐ. ܣܒܒ ܐܚܬܘܢ ܟܠܘܟܘܢ ܝܬܘܢ registered. ܝܥܢܝ ܡܒܘܥܘܟܘܢ ܝܗܘܐ registered. ܩܐ ܗܕܟ ܝܦܢ ܐܡܝܪܗ ܠܐ ܗܘܝܐ. ܓܪܓ ܫܩܠܝܬܘܢ ܩܐ interim government ܐܢܫ̈ܐ ܝܠܝܦ̈ܐ، ܓܘ ܫܝ ܫܪܝܬܐ، ܗܘܝ independent، ܐܢܫ̈ܐ ܒܐܢܫ̈ܐ، ܦܪ̈ܨܘܦܐ. ܢܫ̈ܐ، ܝܥܢܝ ܢܩܒ̈ܐ، ܝܥܢܝ ܐܘܪ̈ܙܐ، ܝܐ ܕܟܪ̈ܐ. ܐܢܐ ܡܟܬܒܝ ܫܡܢ̈ܐ، ܦܝܫܝ ܦܪܝܥܐ. ܕܐܟܝ ܕܝܢܐ ܥܒܝܕܐ ܩܐ ܬܝܒܬܝ̈ܐ، ܕܐܟܝ ܕܝܢܐ ܥܒܝܕܐ ܩܐ ܕܗܘ ܥܡܐ، ܐܢܝ ܘܗܢܕܘܣܬܢ ܡܘܕܝ ܕܪܐ. ܐܚܢܢ ܙܐ ܗܕܟܐ. ܘܫܒܥܐ ܫܢ̈ܐ ܒܢܡܬܝ، 70 ܡܠܝܘܢ̈ܐ ܫܢܬܐ ܝܦܢ ܗܘܝܬܐ ܝܠܗ ܡܬܘܝܐ ܘܡܘܕܝܐ ܝܠܗ ܬܡܐ. ܗܠ ܫܘܬܐܣܬܐ Assyrian government، ܕܐܟܝ ܕܒܪܬܢ ܓܘܢܣܘܢ ܚܬܝ ܠܗ ܐܡܪ، we are with you، ܩܐ ܝܦܢ، ܐܚܢܢ ܝܘܚ ܡܢܘܟܘܢ، ܒܝܕܢ ܐܡܝܪܗ yes، consider us، consider ܥܒܕܘ ܩܬܢ ܐܝܢ، ܝܥܢܝ ܓܘ ܕܐܢܐ ܕܒܚܝܬ̈ܐ ܐܚܢܢ ܕܝ ܡܙܝܕܚ. ܝܐ ܒܝܕܢ ܐܡܝܪܐ ܠܗ ܒܢܡܬܝ. ܩܡܘ؟ ܣܒܒ ܫܘܠܛܢܐ ܐܫܘܪܝܐ، ܡܘܬܒܐ ܐܬܘܪܝܐ، ܡܘܬܒܐ ܕحاكم، government in exile، ܝܐ parliament in exile، ܠܐ ܗܘܐ register ܓܘ ܝܦܢ. ܪܫ ܘܙܝܪ ܝܦܢ ܐܡܝܪܗ ܠܐ، ܠܐ ܗܘܐ register. ܝܠܗ register ܓܘ ܕܡܐ ܕܣܗܕ̈ܐ ܐܬܘܪ̈ܝܐ ܒܢܡܬܝ. ܣܒܒ ܗܝܟ ܚܕ ܚܘܟܡܐ ܠܐ ܝܠܗ register ܓܘ ܚܕ ܐܬܪܐ ܐܚܪܢܐ. ܟܠ ܚܕ ܓܢܗ ܝܠܗ. ܐܕܝܐ ܠܐ ܗܘܝܐ ܩܐ ܛܘܦܣܐ Saudi Arabia ܗܘܝܐ register ܓܘ ܦܝܢܠܢܕܐ، ܝܐ ܦܝܢܠܢܕ ܗܘܝܐ register ܓܘ ܩܐ ܛܘܦܣܐ ܓܘ ܬܘܢܣ، ܝܐ ܬܘܢܣ ܗܘܝܐ register ܓܘ ܡܘܙܡܒܝܩ. ܟܠ ܚܕ ܐܝܬ ܠܗ ܒܝܬ ܣܗܕܘ، ܬܫܥܝܬܗ. ܐܗܐ ܡܢܕܝ ܐܬܘܪ̈ܝܐ ܕܝܢ ܠܐ ܝܕܥܝ ܗܘܘ ܠܗ. ܩܐ ܕܐܟܝ ܚܫܒܝ ܥܒܕܝ ܫܘܬܐܣ̈ܐ، register ܥܒܕܝ ܠܗܘܢ، ܫܡܐ ܡܬܝ ܠܗܘܢ. ܐܦ ܕܗܘܝܐ، ܒܬ ܥܒܕܚ ܐܗܐ ܡܘܬܒܐ، ܒܬ ܥܒܕܚ ܐܗܐ ܓܒܐ، ܗܝ، ܗܘ ܓܒܐ ܩܐ ܕܗܝ ܕܘܟܐ ܝܠܗ ܘܦܪܩ ܠܗ ܐܚܪܢܐ، ܠܐ ܡܨܐ ܙܘܕܐ ܓܘܓ. ܘܬܪܝ ܙܐ ܝܠܗ ܚܠܦ ܕܚܕ ܐܬܪܐ. ܐܢܬ ܠܝܬ ܗܘܝܐ sovereign، ܐܚܢܢ ܝܘܚ sovereign. ܬܚܡܢܬܢ ܝܠܗ sovereign. ܫܘܠܛܢܐ ܐܫܘܪܝܐ ܒܕ ܝܬܒ ܦܠܚ ܡܢ ܝܦܢ sovereign. ܐܗܐ ܝܠܗ ܐܬܘܪܝܘܬܐ ܒܢܡܬܝ. ܐܝܟ ܕܐܢ ܒܚܙܝܐ ܝܬܘܢ ܐܕܝܘܡ ܬܒܝܠܝܬ ܪܒܐ ܡܢ ܐܬܘܪ̈ܝܐ ܓܘ ܕܪܫܝ ܡܘܕܝ ܝܠܗ ܟܡ ܙܡܝܢܝ، ܐܦܢ ܐܒܗܬ̈ܐ ܛܘܦܣܐ ܠܐ ܝܢܐ ܗܘܝܐ ܓܘ ܩܪܒܐ ܬܒܝܠܝܐ ܩܕܡܝܐ، ܠܐ ܦܠܫܝ ܗܘܘ، ܗܠܐ ܝܠܕܝ ܗܘܘ. ܪܒܐ ܒܥܝ ܚܒܛܝ ܠܗ ܓܢܝܗܝ ܩܕ ܛܘܦܣܐ ܐܝܟ ܕܝܢ ܐܢܝ مثلا ܒܢܝ̈ ܗܟܪܝ ܗܘܝ، ܐܢܐ ܗܟܪܝ ܗܘܝ، ܗܟܪܝ، ܒܢܡܬܝ، ܗܟܪܝ ܕܡܓܕ ܦܠܫ ܠܗ ܘܟܠܝ ܠܗ. ܩܐ ܗܕܟ ܒܢܡܬܝ ܘܪܩܐ ܚܘܪܐ ܨܦܝܐ ܙܠܠ ܝܠܗ، ܗܠܠ ܝܠܗ. ܠܐ ܡܨܐ ܕܘܢܝܐ ܣܪܒܐ ܠܗ ܐܚܪܢܐ ܒܢܡܬܝ. ܐܚܢܢ ܐܦܢ ܕܥܕܢܐ ܕܩܛܥܬܐ ܕܥܕܬܐ ܗܘܝܬܐ ܝܠܗ ܚܠܛܐ، ܣܒܒ ܐܝܬ ܗܘܐ ܡܠܝܟܐ ܕܪܩܘܒܠ ܝܠܗ ܕܗܘ ܩܪܒܐ ܥܒܕܚ ܗܘܐ ܠܗ ܡܢ ܬܘܪܟܝܐ. ܣܒܒ ܐܡܪܐ ܡܘܕܝ ܣܢܝܩܐ ܝܢܐ allies ܥܠܢ، ܝܥܢܝ ܟܡܐ ܝܘܚ ܐܚܢܢ. ܩܕ ܟܠܚ ܓܘ Ottoman Empire ܐܗܐ ܫܘܠܐ ܥܒܕܚ ܠܗ. ܐܝܢܐ ܥܒܕ ܠܢ، ܡܢܕܪܫ ܟܠܝܗܝ ܥܒܕ ܠܢ ܩܛܥܬܐ. ܐܝܢܐ ܒܢܝ̈ ܗܟܪܝ ܡܢܕܪܫ ܐܗܐ ܫܘܠܐ ܥܒܕ ܠܗܘܢ. ܐܦܢ ܬܘܡܡ ܠܗ، ܗܡ ܐܪܥܬܢ ܬܘܠܩܐ ܠܢ، ܗܡ ܐܢܫ̈ܢ ܬܘܠܩܐ ܠܢ. ܠܐ ܣܝܡܐ. ܐܝܢܐ ܡܢܕܪܫ ܟܠܝ ܠܢ. ܐܝܬ ܗܘܐ ܠܢ ܚܘܝܕܐ ܕܚܒܪܐ. ܘܕܡܐ ܠܐ ܝܠܗ ܚܕ ܘܬܪܝ ܦܝܫܐ ܝܗܒܐ ܒܢ ܐܘܡܬܝ، ܕܡܐ ܪܒܐ ܝܗܒܐ ܦܝܫ ܠܗ ܝܗܒܐ ܡܩܪܘܒܐ ܬܡܐ. ܐܝܓܗ ܐܬܘܪ̈ܝܐ ܕܝܢ، ܐܢܝ ܕܐܒܗ̈ܬܐ ܠܐ ܝܢܐ ܗܘܝܐ ܓܘ ܕܐܢܝ ܫܘܠܢ̈ܐ، ܠܐ، ܐܢܝ ܕܐܬܘܪ̈ܝܐ ܝܢܐ، ܐܝܢܐ ܐܚܪܢܐ ܠܐ ܚܫܒܝ ܠܗ ܓܢܝܗܝ ܩܐ ܛܘܦܣܐ ܩܕ ܡܓܕ ܝܗܘܐ، ܠܐ، ܚܕ ܡܢܕܝ ܕܝܠܗ ܕܘܓܠܐ، ܕܘܓܠܐ ܝܠܗ. ܐܬܘܪ̈ܝܐ front line ܕܗܝ ܥܕܢܬܐ ܩܐ ܩܪܒܐ ܝܬܝܒܐ ܝܠܗ ܩܕܡܐ ܝܗܘܐ ܗܟܪܝ ܒܢ ܐܘܡܬܝ. ܣܒܒ ܐܬܘܪ̈ܝܐ ܕܘܟܢ̈ܐ ܐܚܪ̈ܢܐ ܠܐ ܣܘܓ ܠܗܘܢ، ܠܐ ܒܥܝ ܠܗܘܢ ܫܪܟܝ. ܗܠ ܡܢܕܝ ܫܪܝܬܘ. ܠܐ ܡܨܝ ܗܘܐ ܙܐ. ܠܐ ܝܗܘܐ ܚܕ ܕܒܪܢܘܬܐ ܐܬܘܪܝܬܐ، ܠܐ ܝܗܘܐ sovereign. ܕܐܟܝ ܕܝܗܘܐ ܐܬܘܪ̈ܝܐ ܕܓܘ ܗܟܪܝ. ܒܕܐܗܐ ܝܠܗ ܐܚܢܢ ܠܐ ܥܒܕܝ ܫܘܠܢ̈ܐ ܡܚܠܛܢ̈ܐ ܓܘ ܕܘܢܝܐ. ܡܪܝܐ ܐܠܗܐ ܙܐ ܠܐ ܦܬܚ ܠܗ ܐܘܪܚܐ. ܦܬܚ ܠܗ ܐܘܪܚܐ ܕܐܢܝ، ܕܐܟܝ ܓܘܪܓ ܒܝܬ ܐܬܢܣ ܩܬܝ ܐܡܝܪܗ ܐܠܝܣ ܓܘܓܝܬܘܢ. ܣܒܒ ܐܚܬܘܟܘܢ ܟܐ ܩܪܒܐ ܝܬܝܒܐ ܝܠܗ ܩܕܡܐ ܦܠܝܫܐ ܝܬܘܢ. ܐܚܪܢܐ ܚܝܢܬܘܬܐ ܥܒܕܐ ܝܢܐ، ܗܘ ܓܢܗ ܐܡܝܪܐ ܠܗ. ܥܠ ܕܗܘ ܝܢܐ ܐܢܫ̈ܐ. ܘܝܢܐ agent ܐܚܪܢܐ ܕܐܬܪ̈ܘܬܐ ܘܚܘܟܡܐ ܐܚܪܢܐ. ܒܣ ܐܬܘܪ ܒܬ ܠܐܘܪܚܐ ܝܠܗ ܒܢ ܐܘܡܬܝ، ܪܒܐ ܚܕܝ ܠܝ ܕܗܘܡܙܡ ܠܝ ܥܡܘܟܘܢ ܡܢܕܪܫ، ܘܗܠ ܚܘܪܙܐ ܕܒܬ ܐܬܐ ܒܫܒܩܢ ܠܘܟܘܢ ܒܫܠܡܐ ܘܦܘܫܘܢ ܒܫܝܢܐ.